ນີ້ຄືພາບບັນຍາກາດວັດບ້ານອ່າງຄຳນະພີ່ນ້ອງ. ມື້ນີ້ຜູ້ຂ້າປາທອງຄຳມາຊົມມາບໍລິເວນວັດວາອາຮາມ ວັດບ້ານອ່າງຄຳ ມາພ້ອມແມວນີ້ລະ ວັດເພິ່ນ ວັດແມວຈາກພູໄກ່ເດ້ນີ້ ເພິ່ນຮ້ອງ ແມວວັດຈາກພູໄກ່ເດ້ ເພິ່ນຮ້ອງແອວໆຢູ່ນີ້. ນີ້ແມວສອງໂຕນີ້ ມີແຕ່ສຽງເພິ່ນເລີຍ ໂຕໜຶ່ງຄ້າງໃສ່ໃນແມວ. ມື້ນີ້ມາ ໄດ້ມີໂອກາດມາປ້ອນບາດ ທຳບຸນໃຫ້ຜູ້ວາຍຊົນຂອງພໍ່ແມ່ເນາະ ຜູ້ຂ້ານີ້ລະມາ ເລີຍໄດ້ມາປ້ອນບາດ ປ່ຽນບັນຍາກາດມາວັດບ້ານອ່າງຄຳ ຕຳບົນນາຕານ ໃນມື້ນີ້ຕອນເຊົ້າວັນທີ 7 ມື້ນີ້. ນີ້ກໍພາບບັນຍາກາດພີ່ນ້ອງບ້ານອ່າງນີ້ລະ ອັນນີ້ບ້ານຜູ້ຂ້າເນາະ ບ້ານເກີດ ບ້ານເກີດຂ້າປາທອງຄຳພາຊົມມາບໍລິເວນວັດວາອາຮາມຂອງບ້ານອ່າງ ຕຳບົນນາຕານ. ນີ້ກໍເປັນພາບຕອນເຊົ້າເດ້ ພາບຕອນເຊົ້າຂອງບ້ານອ່າງຄຳ ຕຳບົນນາຕານ ຫຼືວ່າບ້ານນາອ່າງກໍແມ່ນ. ອັນນີ້ບ້ານ ອັນນີ້ເພິ່ນແຍກບ້ານເດ້ ແຕ່ກ່ອນນະມັນເປັນບ້ານນາອ່າງ ແລ້ວກໍແຍກບ້ານເປັນບ້ານອ່າງຄຳ. ນີ້ພາບບັນຍາກາດເຂົາເຈົ້າ ແມ່ຍ່າແມ່ຍິງເຂົາເຈົ້າມາປ້ອນບາດທຳບຸນປະຈຳປີແຫຼະ ອັນນີ້ ແຕ່ລະປີເຂົາເຈົ້າກໍຕ້ອງມາປ້ອນບາດທຳບຸນໃຫ້ພໍ່ໃຫ້ແມ່ເນາະ. ສາສະໜາພຸດຕ້ອງຮູ້ຈັກປ້ອນບາດທຳບຸນໃຫ້ກັບຕົວເອງ ໃຫ້ຜູ້ອື່ນ ຕອນມີຊີວິດນີ້. ຄົນເຮົານີ້ ພຸດທະເຈົ້າເພິ່ນເວົ້າ ພະເຈົ້າເລົ່າມາດອກ ເກີດມາໃຫ້ສ້າງຄົນເປັນຄົນນີ້ ຮູ້ຈັກປ້ອນບາດທຳບຸນໄດ໋ ທຳບຸນໃຫ້ກັບຕົວເອງ ໃຫ້ຜູ້ອື່ນ ຕອນມີຊີວິດຢູ່ ເພາະວ່າຄົນເຮົານີ້ໄດ້ລົ້ມໄປ ຄືວ່າເປັນຜູ້ວາຍຊົນແລ້ວ ຄືຊິບໍ່ໄດ້ທຳບຸນໄດ໋. ທຳບຸນໄດ້ສະເພາະເປັນຄົນທຳມະດາຈັ່ງທຳບຸນໄດ້ ວ່າງ່າຍ. ຢາກປ້ອນບາດທຳບຸນກໍປ້ອນໄດ້ຕອນນີ້ລະ ຕອນເຮົາຍັງເປັນຄົນນີ້ລະ. ນີ້ ປ້ອນໃຫ້ຕົວເອງ ອະທິຖານຈິດໃຫ້ຕົວເອງ ຫຼືໃຫ້ພໍ່ໃຫ້ແມ່ກະນີ້ລະ ຕອນເປັນຄົນນີ້ລະ ໃຜຊິເປັນຮູ້ຈັກທານຫຼືບໍ່ທານເນາະ ຮູ້ຈັກປ້ອນບາດທຳບຸນໃຫ້ຕົວເອງ ຫຼືໃຫ້ຜູ້ອື່ນ ອຸທິດໃຫ້ຜູ້ອື່ນ ຫຼືວ່າຍາດຜູ້ວາຍຊົນໄປຈາກໂລກນີ້ກະປ້ອນບາດທຳບຸນ ອະທິຖານຈິດໃຫ້. ນີ້ແຫຼະຄືສາສະໜາພຸດຂອງຄົນໄທ ຄົນອີສານບ້ານເຮົາແຫຼະນີ້. ມື້ນີ້ກໍໄດ້ມາເວົ້າມາຈາ ອອກລາຍການ ຜູ້ຂ້າປາທອງຄຳພາຊົມ ມາເວົ້າມາຈາຢູ່ບ້ານເກີດໄດ້ມື້ນີ້ ຢູ່ວັດບ້ານອ່າງຄຳແຫຼະ. ນີ້ພາບບັນຍາກາດຕອນເຊົ້າຂອງວັນທີ 7 ມື້ນີ້ ວັນທີ 7 ເດ້ ມາປ້ອນບາດທຳບຸນປະຈຳປີ ບຸນເຂົ້າສາກບ້ານເຮົາແຫຼະນີ້ ບໍລິເວນວັດຍາຄູໄກ່ ວັດຍາຄູໄກ່. ພີ່ເກິ່ງ ພີ່ແກ່ນບໍ່ໄດ້ມາບໍ? ມາຕາມຫຼັງ ບໍ? ອໍ ວັດນີ້ຄືຂ້ອຍລົງຜູ້ດຽວໄດ້ມື້ນີ້ ເອື້ອຍຂ້ອຍໄປພຸ້ນ ໄປວັດຖ້ຳເຈົ້າຫົວເດ້ ໄປພຸ້ນ. ມື້ນີ້ໄດ້ປ່ຽນບັນຍາກາດມາວັດບ້ານອ່າງຄຳມື້ນີ້. ເຈັດຊອກ ແລ້ວກໍວ່າຊິຊື້ເອົາໃໝ່ຫ້າຊອກ 2 ເຊັນເຄິ່ງ. ນີ້ນະ ພາບບັນຍາກາດໃນວັດວາອາຮາມ ເສົາສາລານີ້ກະ ຜູ້ສ້າງຜູ້ແປງກະຍາຄູນົບໄດ໋ ຜູ້ສ້າງຜູ້ແປງສາລາວັດບ້ານອ່າງຄຳນີ້ ຍາຄູນົບ ເພິ່ນກະເປັນຍາຄູນີ້ລະ ຍາຄູນົບນັ້ນກໍໄດ້ ເຫັນເພິ່ນກວາດຕາດຢູ່ຫວ່າງໜຶ່ງນະ ຍາພໍ່ນົບ ຍາພໍ່ນົບ. ນີ້ແຫຼະ ບັນຍາກາດເຂົາເຈົ້າ ຊຸມທີ່ລົງມາກ່ອນແລ້ວນີ້ ລົງມາກ່ອນ ມາປ້ອນບາດ ຊຸມທີ່ລົງມາກ່ອນໄດ້ ຊຸມມາຍາມເອງເຂົາເຈົ້າມາກ່ອນ ກວາດສາລາ ສາລານີ້ກະຊິແມ່ນບໍ່ໄດ້ກວາດເຫິງແລ້ວ ຕາມເບິ່ງ ເຫິງແລ້ວບໍ່ໄດ້ກວາດສາລາ ນີ້ກໍເລີຍເອົາພາບບັນຍາກາດຂອງລາວ ເຂົາເຈົ້າກວາດເທິງສາລາໃຫ້ເບິ່ງ. ມັນຫຼາຍຄລິບ ຫຼາຍຄລິບ. ໂອ້ ນາຍ ນາຍມາຕອບປ້ອນບາດພີ່ ໂອ້ ນາຍ ພາມາສົ່ງ ແມ່ມາສົ່ງບໍ່ນາຍ? ບໍ່ ພາແມ່ມາສົ່ງບໍ່? ໂອ້ ນາຍສົງໄສພາແມ່ມາສົ່ງເນາະ ມາປ້ອນບາດເນາະ ພາເອື້ອຍລອຍມາຕາມເບິ່ງນີ້. ນີ້ແຫຼະພາບບັນຍາກາດເຂົາເຈົ້າມາປ້ອນບາດຢູ່ ວັດບ້ານອ່າງຄຳ ຕຳບົນນາຕານ ແລະ ອັນນີ້.